上りの電車。မြို့ပြအတွင်းဘက်သို့သွားတဲ့ယထာ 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 下りの電車。မြို့ပြအပြင်ဘက်သို့သွားတဲ့ယထာ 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 終点。နောက်ဆုံးဘူတာ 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 到着する。 ရောက်ရှိသည် 到着する。ရောက်ရှိသည် 到着する。ရောက်ရှိသည် 着。ရောက်ချင်း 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 例文。အခုမြို့ထဲဘက်သွားတဲ့ယထာပေါ်မှာတော်တော်လေးကျက်တယ် 今、上りの電車に乗ってるけど、すごく混んでる。今、上りの電車に乗ってるけど、すごく混んでる。 ငါတော့အခုမြို့အပြင်ဘက်သွားတဲ့ယထာစီးမှာလူမရှုပ်ဘူးဆိုရင်ကောင်းမှာပဲ 私はこれから下りの電車に乗るよ。空いてるといいな。私はこれから下りの電車に乗るよ。空いてるといいな。 ဒီယထာကတော့တိုကျိုကိုရောက်မယ်နောက်ဆုံးဘူတာကို17နာရီမှာရောက်မယ်လို့ပြောတယ် この電車は東京着で、終点に11時に到着するらしいよ。この電車は東京着で、終点に11時に到着するらしいよ。 အဲ့လိုလားငါယထာကတော့အိုဆာကာကိုရောက်တာဆိုတော့ပိုနောက်ကျမယ်ထင်တယ် そうなんだ。私は大阪着の電車だから、もっと遅くなるね。そうなんだ。私は大阪着の電車だから、もっと遅くなるね。